መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብላትና ከፎ ህሌኩም። ለእግል ዮም ድሉይ ለህለ አክባር እግል ልትቀደም ቱ፣ ከሰልፍ ለዐባይ ርእሱ እግል ነአንብት። ዮም እበ ገብአ ፍሑሳት 12 መዋጥን ኮሮና ቫይረስ ክምሰል ረክበዮም ተአከደ። እት አቅሊም ጋሽ ባርካ በራምጅ መዕያ ለልትሐመድ ሄራር ሰጀለ። እት ብሩር አቅሊም ምግብ ዛህረት ለልዐዴ ሕማማት ነቅሰ። እት ማዳጋስካር እበ ገብአት ፋሽለት ጀርበ ቀትል ብዝሓም ሸክ ለገብአት ዲቦም ትቀየደው። ማሌ ዲብ መዲነት ከልደ ልብናን እበ ገብአ ህጁም ናይ ከሚን ሰለስ ነፈር ቀተለው። እተ ሐልፈተነ ወሬሕ ዲብ ቻይና እበ ሳደፈ ወሓይዝ ዐደድ ለሞተው ዝያድ 300 ትወቀለ። ለእሉ ቀደምነ እግልኩም አርእስ አክባር ቱ ለዐለ፣ አዘ ተፋሲል አክባር። ዮም 12 ኦገስት ዲብ መራክዝ ክልኩል አቅሊም ዐንሰበ፣ ቅብለት በሐር ቀያሕ ወምግብ እበ ገብአ ፍሑሳት 12 መዋጥን ኮሮና ቫይረስ ክምሰል ረክበዮም ተአከደ። እሎም ስስ ዲብ ከረን አቅሊም ዐንሰበ፣ ሐምስ እት አቅሊም ቅብለት በሐር ቀያሕ በህለት ክልኦት ዲብ ግንዳዕ፣ ክልኦት ዲብ አፍዐበት ወኦሮት ህዬ ዲብ ባጽዕ ወኦሮት ህዬ ዲብ አስመረ አቅሊም ምግብ ክልኩላም ለጸንሐው ቶም። እሊ ክእነ ዲብ እንቱ፣ እት እስብዳልያት መራዐየት ገብእ እሎም ለጸንሐው 10 ዲብ አቅሊም ምግብ፣ ክልኦት ህዬ እት አቅሊም ግብለት እብ ዓመት 12 መዋጥን እንዴ ሐየው ትሳርሐው። እብ አሳስ እሊ፣ ብዝሐ ለኮሮና ቫይረስ ለረክበዮም መዋጥኒን 6559 ባጽሕ ህለ፣ 6456 እንዴ ሐየው ለትሳርሐው፣ 35 ለትወፈው ወ68 እስክ እለ ሐን መራዐየት ለህለው ቶም። ውዛረት ዓፍየት፣ 2 ኦገስት ሰነት 2021። እት አቅሊም ጋሽ ባርካ ፈዓልየት በራምጃት መዕያ ለአሳሳ ነዳፈት ድዋር ለትትሐመድ ሄራር ሰጀለ። ተፋሲሉ ምን ሙሳ መሐመድ አድም። ዲብ 16 ምዴርያት አቅሊም ጋሽ ባርካ ልሰርገል ለሀላ በርናምጃት መዕያ ለአሳሰ ነዳፈት ድዋር፣ ፈድል ፈዛዐት ወመሻረከት መጅተማዕ ወመዓወነት ጅሃት ሕኩመት ለልትሐመድ ሄራር ክምሰል ሰጀላ፣ ዲብ ዮም 31 ወርሕ ሰቦዕ ወዮም 1 ወርሕ ሰማን ዲብ ባርንቶ እተ ለገብአ ጌማም ትሸርሐ። ዲባ አንፋር ልጅነት አቅሊም ወምዴርያት፣ ምደራእ ምዴርያት ወሰብ ምህነት ለሐድረው ዲቡ እጅትማዕ፣ ፈሀም መጅተማዕ እግል ሊዚድ ወፈዓልየት ለትኤተነ በርናምጃት እግል ትትአከድ፣ እብ ደረጀት ምዴርያት ለሰርገለ ወራታት ወለዐለ ተሐድያት ለከስስ ተውዴሕ ለቀደመው ሰብ ምህነት ዓፍየት፣ ለበርናምጅ ዲብ መብዝሐን ምዴርያት ሰኒ ክምሰል ሄረራ፣ ዲብ መጅተማዕ ህዬ ተቅይር ሰኒ ክምሰል አምጽአ አፍሀመው። መስኡል ውሕደት ነዳፈት ድዋር አሰይድ ዐብዱ ያዕቆብ እተ ለቀደመዩ ተቅሪር፣ ለበርናምጅ እብ ሰበብ ለትፈናተ መሻክል ክመ እለ ትሰተታ ምንመ ኢጌሳ፣ ፈድል ለገብአ ተዕዲል መትነዛም ወለተአከደት መሻረከት ዛይደት፣ አስክ እላ 666 ደገጊት ለበርናምጅ እብ ተማሙ ክምሰል ሰርገለያሁ፣ እሊ ህዬ 77 ምእታይት ምን ኩሉ ሸዐብ አቅሊም ጋሽ በርካ ክምሰልቱ እንዴ ሐበራ፣ ምዴርያት ሰልዓ፣ ከርከበት፣ ሀይኮታ፣ ግሉጅ፣ ባርንቶ፣ ድገ ወፎርቶ ሳዋ፣ ለበርናምጅ መዕየ ለአሳሰ ነዳፈት ድዋር እብ ተማሙ ክምሰል ልትዐወት እግል ልክደም አትፋቀደ። መስኡል ፈሬዕ ውዛረት ዓፍየት ዶክቶር ሐየሎም ክዳነ እብ ጀህቱ፣ መዕየ ለትመርሐ ነዳፈት ድዋር ምን አህዳፍ ዐቦት ዳይመት ሌጠ እንዴ ኢትገብእ፣ ዲብ አድመኖት ዓፍየት መዋጥኒን ለባቱ ዶር ዐቢ ሰበት ቱ፣ ዲብ ፈዓልየታ መሻረከት መጅተማዕ ዛይደት ወመዓወነት ጅሃት ሕኩመት ክምሰል ጠልብ እንዴ ሐበራ፣ ታርፋት ለህለየ ደገጊት ቀደም ለትሐደደ እግለን ወቅት ፈዓልየት ለበርናምጅ እግል ለአክዳ እግል ልክደም አትፋቀዳ። ሓክም አቅሊም ጋሽ በርካ ሰፊር መሐሙድ ዐሊ ሕሩይ ዲበ ለአስመዐየ ከሊመት ካቲማ፣ ለበርናምጅ እብ ተማሙ እግል ልትአከድ፣ ዲበ ለሐልፈ ወክድ ለትረከበ ተጃርብ እንዴ ሐፍዘው፣ ምዴርያት አርዛቅ ድዋረን ዲብ ሕሳብ ለአተ በርናምጃት እንዴ ኤተነየ እግል ልክደማ ወመራቀበት ትርድት እግል ሊደያ እንዴ አትፋቀዳ፣ እዳረት አቅሊም ምስል አውለውያታ እንዴ ረተበት ክምሰል ትከድም እቱ አከዳ። መሽተሪከት እብ ጀህቶም፣ ዔማት ማይ ለለአከስሕ አግቡይ ሸነኮት ግማመት ወሀመሌ ዲብ መትነፍዖት ምስትርሓት መራቀበት እግል ትግበእ ዲቡ፣ ፈዓልየት መትነፍዖት ምስትርሓት እግል አከዶት እብ ደገጊት ለፈግረ ቃኑን ዲብ ፍዕል እግል ልውዐል፣ ፍንጡር ለሀለ ቀወሺ እግል ልትከምከም፣ መናበረት ስብክ ወስግም ለልሓልፍ ክፋል መጅተማዕ ህዬ፣ ዲብ በርናምጃት ነዳፈት ድዋር ለሻርክ እቡ አግቡይ እግል ልትባሰር ለልብል ወብዕድ ረአይ ወአፍካር ቀደመው። እት ብሩር አቅሊም ምግብ ዛህረት እብ ነቃስ ነዳፈት ለለዐዴ ሕማማት ነቅሳ። ተፋሲል ናይ እሊ ምን ዓሻ ዑስማን። እት ብሩር አቅሊም ምግብ ማይ ጽሩይ 98 ምእታይት ሰበት በጽሐ ወፈዛዐት ሸዐብ ዲብ ዳፍዖት ሕማማት ዐደዮ ሰበት ወቀለት፣ ዛህረት እብ ነቃስ ነዳፈት ለመጽእ ሕማማት ክም ነቅሰት ተሐበረ። ዲብ ፈርዕ ውዛረት ዓፍየት አቅሊም ምግብ መስኡል ውሕደት ዓፍየት ድዋር አሰይድ አብርሃም በላይ እግል ኤሪና ዲብ ሀበየ ሐብሬ፣ እብ ደረጀት ዐለም ቀነብያት ነዲፍ እግል ለሀሌ እብ መነዘመት መጅልስ ቅራን ለአፋግረ ሀደፍ ሰነት 2022 እግል ልትሐቀቅ ጅህድ ትሩድ ክምሰል ገብአ ወለትትሐመድ ፍገሪት ክም ረከበት ምኑ ሸርሐ። ለውሕደት ምስል ናይ ሽቁል ሰብ ሽርከታ እንደ ተዓወነት ለወዴቱ ወዕላታት ወአትፋዝዖት ተቅይር ጠቢዐት ዲብ ሰብቅ ክምሰል መጸ ለሐበረ አሰይድ አብርሃም፣ ምን 86 ደገጊት አቅሊም ምግብ ለ83 ለበርናምጅ እብ ተማሙ ክምሰል ሰርገለያሁ፣ ለተርፈያ ሰለስ ደገጊት ህዬ 70 ምእታይት ክም በጽሐያ አትአመረ። እምበል እሊ ለውሕደት ምስል ፈሬዕ ከደማት ስያሐት አቅሊም ምግብ እንደ ተዓወነት፣ እት መዲነት አስመረ ዲብ ሀለ ዝያድ 660 መአሰሳት ሃይበት ከደማት እበ ገብአት መራቀበት፣ 227 መአሰሳት ዘባይን ለልትነፍዕ እቡ ምስትርሓት ነዳፈቱ ሰበት ይአከደያ ክም ጠብአያ ወጃዘያ ሐበራ። እት ደንጎበ አሰይድ አብርሃም፣ ክምሰል ክፋል ሽሩጣት መዳፍዐት ገሽለት ኮሮና ቫይረስ ትትለመድ ለህሌት ሕጽቤ እደይ፣ መሕበራይ መትራያም ወመትነፈዕ ዕማም ዲብ ደማነት ዓፍየት ምህም ሰበት ቱ፣ ኩሉ መዋጥን እብ ዋጅብ እግል ሊጊስ እቡ ትፋና። ፈርዕ ውዛረት ሐርስ አቅሊም ቅብለት በሐር ቀያሕ፣ ዲብ ሒን ከረም ለልትረኤ ናይ ከርስ ወባረ ሕማም እግል ትራቀብ ዲብ ምዴርየት ናቅፋ ፊራሮ ፍዲት ወደ። ሀደፍለ ዲብ 11 እዳረት ደዋይሕ ለገብአት ፊራሮ ንዋይ ዓፍየቱ እንደ ተሐፈዘት እግል ልትባዛሕ ወለሔሰ እተይ እግል ለሀብ ዲብ ገብእ፣ ዐጣል ወአባግዕ ድድ ናይ ከርስ ወባረ ሕማማት፣ አክላብ ህዬ ድድ ሕማም መየምየም ክምሰል ትፋደአ መክተብ ሐርስ ዲብ ምዴርየት ናቅፋ ሐበረ። መስኡል መክተብ አሰይድ መሐመድ ሳልሕ መሐመድ ዐሊ ዲብ ሀበያ ሐብሬ፣ ዲብ አህምየት ፍድይት ሳብቅ ለሀለ ፈሀም፣ እት ዐውቴለ ፊራሮ ዶር ዐቢ ክም ዐለ እሉ እንደ ሐበረ፣ ሰብ ንዋይ ለርኡ ሕስር ሐመደ። ሐረስቶት ዲብ ሀበው ረአይ፣ ክል ሰነት ለትገብእ ፊራሮ ፍድይት ዲብ አከዶት ዓፍየት ንዋዮም ዶር ዐቢ ክምሰል በ ሸርሐው። አዜ መታብዐትኩም ዲብ ንስኤ አክባር ቀበት ዐድ ዲብል እንደ አትማምነ፣ አዜ ለዲቡ ንትዐዴ አክባር ካርጅ ቱ። እት ማዳጋስካር፣ ምስል ለእግል ቀትል ርኢስ አንድሪ ራጆሊና፣ ዲብ ሐልፋ ወርሕ ጁላይ ለገብአት ጀርቤ ፋሽለት እብ ገበይ ሓላት፣ ብዝሓም ቅያደት ዴሽ፣ ቅዋት አምን ወፖሊስ ትቃየደው ከለው። እብ አሳስ ሐብረ ሰብ ሰልጠት ለደውለት ወጀዚረት ለሸክ ለገብአ ዲቦም፣ እባ ቀትል ዲብ ርኢስ ራጆሊና ለገብአት ጀርቤ እዴ እግል ተዐለ እሎም ክምሰል ቀድር ለተሐበረ ሀላ። እምበል እሊ፣ ምስለ ቀድየት ዕላቀት ክምሰል ቡ ለተሐበረ ሙፈጀራት ወማል በህለት ደርህም ክምሰል ጸበጠት ሸርሐ። ሕኩመት መዳጋስካር ዲብ ሐልፈ አምዒላት ብዝሓም እተ ጀሪመት እደ ክምሰል ቦም ለትሸከከቶም ውላድ ካርጅ ወውላድ ዐድ ክምሰል ቀየደት ተቃሪር ለሐብር። ለጀርበ ቀትል እዴ ቅዋት ካርጅ እግል ተህሌ እተ ክምሰል ቀድር ሓለት መዳጋስካር ምን ቅሩብ ለደሉ መሐልሊን ለሐብሮ። ሰነት 1960 ምን እስትዕማር ፈረንሳ ሕርየተ ለነስአት ጀዚረት ወደውለት ዲብ ሰብ ሰልጠተ ጀርበ ቀትል ሰልፍ ክምሰል ኢኮን ተቃሪር ለአፍህም። ማሌ 1 ኦገስት ዲብ መዲነት ካልድ ልብናን እበ ገብአ ህጁም ከሚን ምን ልውሕዶ ሰለስ ነፈር ክምሰል ቀተለው ምና ባካት ለትቀደመ ከበር ሐበረ። ክሎም ለአረይ ዲብ ሺዓ ለልአምኖ ክምሰልቶም ሙተቅብለት ዲብ ሸርሖ፣ ለህጁም እብ አንፋር ሱና ክምሰል ገብአ አውመ እግል አትሳወር ፈተን ለአመመ እግል ልግበእ ክምሰል ቀድር ልትሐበር ሀለ። ዲብ መዲነት ዲብ ዮም 31 ጁላይ እባ ገብአ ህጁም ክልኦት ነፈር ምን ሱኒዩን ክምሰል ቀተለው ተቃሪር ዲብ ለሐብር፣ እሊ ህጁም ከሚን በሊሱ እግል ልግባእ ክምሰል ቀድር ወግም ህላ። እብሊ ህዬ፣ ዲበ መዲነት ናይ ዲን ወቀባይል መትዐከራር እግል ኢልሳድፍ ብዝሓም ጀሀት ፈርሀቶም ሸርሕ ሀለው። ሕኩመት ልብናን እግል ልምጸእ ለቀድር ነዓር እግል ትክራዕ፣ ዲበ መዲነት ዐቅቤት አምን እግል ልዳቀብ አማውር ሕሉፍት ህሌት። እተ ሐልፋ ወርሕ ጁላይ ዲብ ቻይና እበ ሳደፋ ወሓይዝ ለሞተው አንፋር ዕልቦም ዲብ ዝያድ 300 ክምሰል ትወቀለ ተቃሪር ሐበረ። እበ ብቆትላ ጣቢዓት ምክራዮም ለኢትደሌት ብዝሓም ሰበት ህለው፣ ብዝሕላ ማይታም እግል ወስክ ክምሰል ቀድር ሀይአት ደሐን መደንየት ቻይና ሸርሐው። እብ ሰበብላ ወሓይዝ ዲብ መዲነት ሸንጉዙ ሌጠ 292 ነፈር ክምሰል ሞተው ወ74 ምክራዮም ክምሰል ኢትደሌት ልትሀደግ ሀለ። እበ ምን ክፍለት ዋርሕ ጁላይ እንደ አንበተ ለአተላለ ለህላ ዘላይም ለሰበበዩ ውሒዝ ሐድ 9000 ቤት ክምሰል ደመረያ ወዝያድ 13 ሚልዮን ነፈር ደረር ክምሰል ጀረ እቶም ተቃሪር ዲብ ለሐብር፣ ዲብ አቅሊም ሄናን 8.2 ቢልዮን ዶላር ለትትዋገም ከሳር ናይ እቅትሳድ ክምሰል ጀሬት ልትሀደግ። ሓይሳም ሙተቅብላትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ዮም እበ ገብአ ፍሑሳት 12 መዋጥን ኮሮና ቫይረስ ክምሰል ረክበዮም ተአከደ። እት አቅሊም ጋሽ ባርካ በራምጃት መዕያ ለልትሐመድ ሄራር ሰጀለ። እት ብሩር አቅሊም ምግብ ዛህረት ለለዐዲ ሕማማት ነቅሰ። እት ማዳጋስካር እበ ገብአት ፋሽለት ጀርበ ቀትል ብዝሓም ሸክ ለገብአት ዲቦም ተአሰረው። ማለ ዲብ መዲነት ከልደ ልብናን እበ ገብአ ህጁም ናይ ከሚን ሰለስ ነፈር ቀተለው። እተ ሐልፈተነ ወርሕ ዲብ ቻይና እበ ሳደፈው ሐይዝ ዐደድ ለሞተው ዝያድ 300 ትወቀለ። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ዲብ ልታም ሀላ።